गोटे नुआ भिडियो समस्त को स्वागत। यह भिडियो आम ओटीईटी एग्जाम 2025 किसी सोशल साइंस क्वेश्चन डिस्कसन करवा। तो यह भिडियो हेल्पफुल हम जो टीचर मैंने स्पेशल ओटीईटी देवाई असाई अच्छा तो किसी सिलेक्टिव क्वेश्चन आम डिस्कसन करवा। तो क्वेश्चन गुड देखी ना और यार आंसर कौन हम देखी ना। तो प्रथम प्रश्न हूँ क्यों एक कंपनी 1600 मसीह वाणिज्य करने भारत को आसते। फरासी ईस्ट इंडिया कंपनी, ना ब्रिटिश ईस्ट इंडिया कंपनी, ना डच ईस्ट इंडिया कंपनी, ना पोर्तुगाल ईस्ट इंडिया कंपनी। 1600 मसीह भारत को आसथिबा कंपनी हूँ कि ना ब्रिटिश ईस्ट इंडिया कंपनी। ऑप्शन बी हो राइट आंसर। एवं 2 नंबर इंग्रेज बणिक मानू सूरत ठारे वाणिज्य कोठी निर्माण करिवार अनुमति निम्नोक्त मध्यरु किए देइथिले। इंग्रेज बणिक मानू सूरत रे प्रथमे एटा गोटे क्वेश्चन आसला सूरत रे फास्ट वाणिज्य कोठी निर्माण पई किए अनुमति देइथिले। जहांगीर, ना औरंगजेब, ना अकबर, ना बाबर। तेबे किए देइथिले? जहांगीर देइथिले। जहांगीर ऑप्शन ए हिजो राइट आंसर। एपर 3 नंबर सर थॉमस रो किए थिले? फ्रांस रो सम्राट, ना पोर्तुगीज रो नाविक, ना डच रो कैप्टेन, ना इंग्लैंड रो राजदूत। तेबे से किए थिले ना इंग्लैंड रो राजदूत। ऑप्शन डी हिजो राइट आंसर। एपर 4 नंबर जयी राजगुरु पूर्वपुरुष माने केउ राजांकर उपदेष्टा और आध्यात्मिक गुरु थिले? मयूरभंज राजा, ना ढेंकानाल राजा, ना खोर्धा राजा, ना घुमुसर राजा। तेज जयी राजगुरु पूर्वपुरुष माने केउ राजांकर उपदेष्टा और आध्यात्मिक गुरु थिले? ताहिजो किए ना ढेंकानाल राजा। ऑप्शन बी हिजो राइट आंसर। एवर 5 नंबर निम्नोक्त केउ कारण 1835 मसीह इंग्रेज माने घुमुसर राजा धनंजय भंज को क्षमताच्युत करथिले? इंग्रेज मान सहित संधि न करथिले बोली, ना इंग्रेज सरकार को प्रतिरोध करथिले बोली, ना निर्दिष्ट समय रे निर्धारित कर दे नथिले बोली, ना इंग्रेज सरकार को निर्दिष्ट अर्थ प्रदान कर नथिले बोली। तेबे निम्नोक्त केउ कारण 1835 मसीह इंग्रेज माने घुमुसर राजा धनंजय भंज को क्षमताच्युत करथिले? कौन पे करथिले ना इंग्रेज सरकार को प्रतिरोध करथिबारु। ऑप्शन बी हिजो राइट आंसर। यहाँ पर 6 नंबर पाइक विद्रोह कटक जिलार केउ अंचल को व्यापी थिला? एरसमा और कुजंग, ना कुजंग और जाजपुर, ना राहमा और जाजपुर, ना झंकड़ और कुजंग। तो पाइक विद्रोह कटक जिलार केउ अंचल पर्यंत व्यापी थिला? तेबे यार आंसर हो कौन झंकड़ और कुजंग अंचल को। ऑप्शन डी हिजो राइट आंसर। यापर 7 नंबर घुमुसर विद्रोह रो नेतृत्व किए नहीं थिले? दरा बिसोई, ना नंद प्रधान, ना धरणी भूया, ना रत्ना नायक। तेबे यार आंसर हो कौन ना घुमुसर विद्रोह रो नेतृत्व नहीं थिले किए ना दरा बिसोई। ऑप्शन ए हिजो राइट आंसर। एपर 8 नंबर निम्नोक्त केउ समय रे सांताल माने इंग्रेज विरोध में अभियान आरंभ करथिले? 1920 मसीहा, ना 1817 मसीहा, ना 1917 मसीहा, ना 1920 मसीह। तेबे केबे सांताल माने इंग्रेज विरोध में अभियान आरंभ करथिले? तेबे यार आंसर हो कौन ना 1917 मसीह। ऑप्शन सी हिजो राइट आंसर। यापर 9 नंबर बक्सी जगबंधु केबे इंग्रेज सरकार निकट में आत्मसमर्पण करथिले? 1823 मसीहा, ना 1824 मसीहा, ना 1825 मसीहा, ना 1829 मसीहा। बक्सी जगबंधु समर्पण करथिले केबे समर्पण करथिले? से 1825 मसीह इंग्रेज सरकार निकट में आत्मसमर्पण करथिले? ऑप्शन सी 1825 हिजो राइट आंसर। यहाँ 10 नंबर पेशवा द्वितीय बाजीराव को पोष्यपुत्र किए थिले? नाना साहेब, ना तांतिया टोपे, ना चंदन हजूरी, ना चाखी खुंटिया। पेशवा द्वितीय बाजीराव को पोष्यपुत्र किए थिले? तेरे से होचंदी किए ना नाना साहेब। ऑप्शन ए हिजो राइट आंसर। यहाँ पर 11 नंबर भारत रे प्रचलित कुसंस्कार मध्यरु केउटी एक निष्ठुर प्रथा थिला जहाँकि स्वामीर चितारे स्त्री को झास देवा को बाध्य करा जाउथिला? विधवा विवाह, ना कन्या शिशु हत्या, ना नरबड़ी, ना सती प्रथा। तेबे ताहाकू सती प्रथा कहा जाउथिला? ऑप्शन डी हिजो राइट आंसर। यहाँ पर 12 नंबर डेलहाउसी को राज्य स्वत लोप नीति द्वारा
କେଉଁ ମରହଟ୍ଟା ରାଜବଂଶର ପତନ ଘଟିଥିଲା? ଅଯୋଧ୍ୟା ନା ବରେଲି ନା ବିହାର ନା ଝାନ୍ସୀ? ତେବେ ଡେଲହାଉସିଙ୍କର ରାଜ୍ୟ ସତ୍ତ୍ୱ ଲୋପ ନୀତି ଯୋଗୁଁ ଝାନ୍ସୀ ରାଜବଂଶର ପତନ ଘଟିଥିଲା। ଅପସନ୍ ଡି ହେଇଯିବ ରାଇଟ୍ ଆନ୍ସର। ଏହାପରେ 13 ନମ୍ବର, ସିପାହୀ ବିଦ୍ରୋହ ସମୟରେ କିଏ ଭାରତର ଗଭର୍ଣ୍ଣର ଜେନେରାଲ ଥିଲେ? ଲର୍ଡ ଡେଲହାଉସି ନା ଲର୍ଡ କ୍ୟାନିଂ ନା ଲର୍ଡ କର୍ଣ୍ଣୱାଲିସ ନା ଲର୍ଡ ରିପନ? ସିପାହୀ ବିଦ୍ରୋହ ସମୟରେ କିଏ ଭାରତର ଗଭର୍ଣ୍ଣର ଜେନେରାଲ ଥିଲେ? ତେବେ ଏହାର ଆନ୍ସର ହେଇଯିବ କ'ଣ ନା ଲର୍ଡ କ୍ୟାନିଂ। ଅପସନ୍ ବି ହେଇଯିବ ରାଇଟ୍ ଆନ୍ସର। ଏହାପରେ 14 ନମ୍ବର, ସିପାହୀମାନେ କେଉଁ କାରଣରୁ ସମୁଦ୍ର ପାର ହୋଇ ଦେଶ ବାହାରକୁ ଯୁଦ୍ଧ କରିବା ପାଇଁ ଯିବାକୁ ମନା କରିଦେଇଥିଲେ? ସମୁଦ୍ର ପାର ହେଲେ ଜାତି ଚାଲିଯାଏ ବୋଲି ବିଶ୍ୱାସ ଥିଲା, ନା ସମୁଦ୍ର ପାର ହେଲେ ଧର୍ମଦ୍ରୋହୀ ହୁଅନ୍ତି ବୋଲି ଧାରଣା ଥିଲା, ନା ସମୁଦ୍ର ପାର ହୋଇଗଲେ ଆଉ ଫେରି ହୁଏ ନା ବୋଲି ବିଶ୍ୱାସ ଥିଲା, ନା ସମୁଦ୍ରକୁ ଦେବତା ମାନି ତା ଦେହରେ ଚାଲିବା ପାପ ବୋଲି ଧାରଣା ଥିଲା? ତେବେ ପ୍ରଶ୍ନ ଥିଲା କ'ଣ ନା ସିପାହୀମାନେ କେଉଁ କାରଣରୁ ସମୁଦ୍ର ପାର ହୋଇ ଦେଶ ବାହାରକୁ ଯୁଦ୍ଧ କରି ଯିବା ପାଇଁ ମନା କରିଦେଇଥିଲେ? ତେବେ ଏହାର ଆନ୍ସର କ'ଣ ହେବ ନା ସମୁଦ୍ର ପାର ହେଲେ ଜାତି ଚାଲିଯାଏ ବୋଲି ବିଶ୍ୱାସ ଥିଲା। ଅପସନ୍ ଏ ହେଇଯିବ ରାଇଟ୍ ଆନ୍ସର। 15 ନମ୍ବର, ମଙ୍ଗଳ ପାଣ୍ଡେ କେଉଁଠାରେ ଏନଫିଲ୍ଡ ବନ୍ଧୁକକୁ ବ୍ୟବହାର କରିବା ପାଇଁ ମନା କରିଦେଇଥିଲେ? ମିରଟ ନା ନାଗପୁର ନା ଝାନ୍ସୀ ନା ବାରାକପୁର ଠାରେ? ତେବେ ସେ କୋଉଠାରେ ଏନଫିଲ୍ଡ ବନ୍ଧୁକକୁ ବ୍ୟବହାର କରିବା ପାଇଁ ମନା କରିଦେଇଥିଲେ? ନା ସେ ବାରାକପୁର ଠାରେ ମନା କରିଥିଲେ। ଅପସନ୍ ଡି ହେଇଯିବ ରାଇଟ୍ ଆନ୍ସର। ଏହାପରେ 16 ନମ୍ବର, କେବେ ମିରଟର ସିପାହୀମାନେ ଏନଫିଲ୍ଡ ବନ୍ଧୁକ ବ୍ୟବହାର କରିବାକୁ ମନା କଲେ? 1857 ମାର୍ଚ୍ଚ 29 ନା 1857 ମେ 10 ତାରିଖ ନା 1857 ଜୁନ 5 ତାରିଖ ନା 1857 ଜୁଲାଇ 10 ତାରିଖ? ତେବେ ମିରଟର ସିପାହୀମାନେ ଏନଫିଲ୍ଡ ବନ୍ଧୁକ ବ୍ୟବହାର କରିବାକୁ ମନା କରିଦେଇଥିଲେ। ତେବେ ଏହାର ଆନ୍ସର ହେଇଯିବ କ'ଣ ନା 1857 ମେ 10 ତାରିଖ। ଅପସନ୍ ବି ହେଇଯିବ ରାଇଟ୍ ଆନ୍ସର। ଏହାପରେ 17 ନମ୍ବର, ଝାନ୍ସୀରେ ବିଦ୍ରୋହର ନେତୃତ୍ୱ କିଏ ନେଇଥିଲେ? ଲକ୍ଷ୍ମୀବାଇ ନା ମୀରାବାଇ ନା ତାରାବାଇ ନା ଦୁର୍ଗାବତୀ? ଝାନ୍ସୀରେ ବିଦ୍ରୋହର ନେତୃତ୍ୱ ନେଇଥିଲେ କିଏ? ନା ସେ ହେଉଛନ୍ତି ଲକ୍ଷ୍ମୀବାଇ। ଅପସନ୍ ଏ ହେଇଯିବ ରାଇଟ୍ ଆନ୍ସର। ଏହାପରେ 18, ଓଡ଼ିଶାର ନିମ୍ନୋକ୍ତ କେଉଁ ବ୍ୟକ୍ତି ଇଂରେଜ ବିରୋଧରେ ବିଦ୍ରୋହ କରିଥିଲେ? ଗଙ୍ଗାଧର ମେହେର ନା ଗୋପବନ୍ଧୁ ଦାସ ନା ଚାକ୍ଷୀ ଖୁଣ୍ଟିଆ ନା ରାଧାନାଥ ରାୟ? ତେବେ ଇଂରେଜଙ୍କ ବିରୋଧରେ ବିଦ୍ରୋହ କରିଥିଲେ ବୋଲି କୁହାଯାଇଛି। ସେ କିଏ? ନା ସେ ହେଉଛନ୍ତି ଚାକ୍ଷୀ ଖୁଣ୍ଟିଆ। ଅପସନ୍ ସି ହେଇଯିବ ରାଇଟ୍ ଆନ୍ସର। ଏହାପରେ 19 ନମ୍ବର, ବୀର ସୁରେନ୍ଦ୍ର ସାଏ 1809 ମସିହାରେ କେଉଁ ଗ୍ରାମରେ ଜନ୍ମଗ୍ରହଣ କରିଥିଲେ? ବରପାଲି ନା ଖିଣ୍ଡା ନା ବୁର୍ଲା ନା ଧନିପାଲି? ତେବେ ବୀର ସୁରେନ୍ଦ୍ର ସାଏ 1809 ମସିହାରେ କେଉଁ ଗ୍ରାମରେ ଜନ୍ମଗ୍ରହଣ କରିଥିଲେ? ନା ସେ ହେଉଛି କିଏ? ନା ଖିଣ୍ଡା ଗ୍ରାମ। ଅପସନ୍ ବି ହେଇଯିବ ରାଇଟ୍ ଆନ୍ସର। 20 ନମ୍ବର, ନିମ୍ନୋକ୍ତ ବିଦ୍ରୋହମାନଙ୍କ ମଧ୍ୟରୁ କେଉଁଟି ଏକ ଆଞ୍ଚଳିକ ବିଦ୍ରୋହ ନୁହେଁ? ସିପାହୀ ବିଦ୍ରୋହ ନା ପାଇକ ବିଦ୍ରୋହ ନା ସାନ୍ତାଳ ବିଦ୍ରୋହ ନା କୋଲ୍ହ ବିଦ୍ରୋହ? ବିଦ୍ରୋହମାନ କେଉଁଟି ଆଞ୍ଚଳିକ ବିଦ୍ରୋହ ନୁହେଁ ବୋଲି କହିଛି? ଆଞ୍ଚଳିକ ବିଦ୍ରୋହ ନୁହେଁ କିଏ? ନା ସିପାହୀ ବିଦ୍ରୋହ। ସେ ଆଞ୍ଚଳିକ ବିଦ୍ରୋହ ନୁହେଁ, ସେ ଜାତୀୟ ସ୍ତରୀୟ ବିଦ୍ରୋହ ସିପାହୀ ବିଦ୍ରୋହ। ଆଉ ଗୋଟେ ସବୁ ଆଞ୍ଚଳିକ ସ୍ତରର, ତେଣୁ ଅପସନ୍ ଏ ହେଇଯିବ ରାଇଟ୍ ଆନ୍ସର। ଏହାପରେ 21 ନମ୍ବର, ସୟଦ ଅହମ୍ମଦ ଖାଁ କିଏ ଥିଲେ? ମୁସଲିମ ଧର୍ମଗୁରୁ ନା ମୁସଲିମ ଧର୍ମ ପ୍ରଚାରକ ନା ମୁସଲମାନ ମାନଙ୍କର କାଜୀ ନା ମୁସଲିମ ସମାଜର ସଂସ୍କାରକ? ତେବେ ସୟଦ ଅହମ୍ମଦ ଖାଁ ସେ ଥିଲେ କିଏ? ନା ମୁସଲିମ ସମାଜର ସଂସ୍କାରକ। ଅପସନ୍ ଡି ହେଇଯିବ ରାଇଟ୍ ଆନ୍ସର। ଏହାପରେ 22 ନମ୍ବର, ଲର୍ଡ ରିପନଙ୍କ ଦ୍ୱାରା ପ୍ରଣୀତ ସ୍ୱାୟତ୍ତ ଶାସନ ବ୍ୟବସ୍ଥା ଭାରତୀୟମାନଙ୍କ ମଧ୍ୟରେ କେଉଁ ଚେତନା ସୃଷ୍ଟି କରିଥିଲା? ସାମାଜିକ ନା ଧାର୍ମିକ ନା ରାଜନୈତିକ ନା ଅର୍ଥନୈତିକ? ତେବେ ଲର୍ଡ ରିପନଙ୍କ ଦ୍ୱାରା ପ୍ରଣୀତ ସ୍ୱାୟତ୍ତ ଶାସନ ବ୍ୟବସ୍ଥା ଭାରତୀୟମାନଙ୍କ ମଧ୍ୟରେ କେଉଁ ଚେତନା ସୃଷ୍ଟି କରିଥିଲା? ନା ତାହା ହେଇଯିବ କ'ଣ ନା ରାଜନୈତିକ ଚେତନା। ଅପସନ୍ ସି ହେଇଯିବ ରାଇଟ୍ ଆନ୍ସର। ଏହାପରେ 23 ନମ୍ବର, ଉଚ୍ଚଶିକ୍ଷିତ ଗରିବ ମେଧାବୀ ଭାରତୀୟମାନେ କେଉଁ କାରଣ ପାଇଁ ଭାରତୀୟ ପ୍ରଶାସନିକ ସେବା ପରୀକ୍ଷା ଦେବାରୁ ବଞ୍ଚିତ ହେଉଥିଲେ? ଭାରତୀୟମାନେ ପ୍ରଶାସନ ଚାକିରି କରିବା ପାଇଁ ଯୋଗ୍ୟ ନୁହନ୍ତି, ନା ଭାରତୀୟମାନଙ୍କ ପାଇଁ ପ୍ରଶାସନିକ ପରୀକ୍ଷା ଫିସ୍ ଅତ୍ୟଧିକ ଥିଲା, ନା କେବଳ ସମ୍ଭ୍ରାନ୍ତ ଓ ଧନୀଶାଳୀ ବ୍ୟକ୍ତିମାନଙ୍କ ପାଇଁ ଏହି ପରୀକ୍ଷା ଦେବା ବ୍ୟବସ୍ଥା ଥିଲା,
ନା ଏହି ପରୀକ୍ଷା କେବଳ ଇଂଲଣ୍ଡରେ କରାଯାଉଥିଲା। ତେବେ ଉଚ୍ଚଶିକ୍ଷିତ ଗରିବ मेधावी भारतीय माने केउं कारण ପାଇଁ ଭାରତୀୟ ପ୍ରଶାସନିକ ସେବା ପରୀକ୍ଷା ଦେବାରୁ ବଞ୍ଚିତ ହେଉଥିଲେ? ଏହାର ଆନ୍ସର ହେଇଯିବ କ'ଣ? ନା ହେଇଯିବ କେବଳ ଏହା ହେଉଛି ଏହି ପରୀକ୍ଷା କେବଳ ଇଂଲଣ୍ଡରେ କରାଯାଉଥିଲା। ତେଣୁ ଅପସନ୍ ଡି ହେଇଯିବ ରାଇଟ୍ ଆନ୍ସର। ଏପରେ 24 ନମ୍ବର, ଭାରତୀୟ ବିଚାରପତିଙ୍କୁ କେଉଁମାନଙ୍କ ବିଚାର କ୍ଷମତା ଇଂରେଜମାନେ ଦେଇ ନଥିଲେ? ଭାରତୀୟ ଅପରାଧୀଙ୍କ ବିଚାର କରିବା, ନା ଇଂରେଜ ସରକାରଙ୍କ ଅଧୀନରେ ଥିବା ଭାରତୀୟ କର୍ମଚାରୀଙ୍କ ଅପରାଧ ବିଚାର କରିବା, ନା ଇଂରେଜ ଅଧିକାରୀଙ୍କ ବିଚାର କରିବା, ନା ଇଂରେଜ ଉଚ୍ଚ ପଦସ୍ଥ ଅଫିସର ମାନଙ୍କର ବିଚାର କରିବା? ତେବେ ଏହାର ଆନ୍ସର ହେଇଯିବ କ'ଣ? ନା ଇଂରେଜ ଅପରାଧୀଙ୍କର ବିଚାର କରିବା କ୍ଷମତା ତାଙ୍କର ନଥିଲା ଭାରତୀୟ ବିଚାରପତି ମାନଙ୍କର। ତେଣୁ ଅପସନ୍ ସି ହେଇଯିବ ରାଇଟ୍ ଆନ୍ସର। 25 ନମ୍ବର, ଆଲାନ୍ ଆକ୍ଟଭିଆନ୍ ହ୍ୟୁମ୍ କିଏ ଥିଲେ? ଇଂରେଜ ସରକାରଙ୍କ ଉପଦେଷ୍ଟା, ନା ଅବସରପ୍ରାପ୍ତ ଇଂରେଜ ଶାସକ, ନା ଭାରତୀୟ ଦେଶୀୟ ରାଜା, ନା ଭାରତୀୟ ରାଜନୀତି ବିଶାରଦ? ଆଲାନ୍ ଆକ୍ଟଭିଆନ୍ ହ୍ୟୁମ୍ କିଏ ଥିଲେ? ନା ସିଏ ହେଉଛନ୍ତି କିଏ? ନା ଅବସରପ୍ରାପ୍ତ ଇଂରେଜ ଶାସକ। ଅବସରପ୍ରାପ୍ତ ଇଂରେଜ ଶାସକ, ଅପସନ୍ ବି ହେଇଯିବ ରାଇଟ୍ ଆନ୍ସର। ଏପରେ 26 ନମ୍ବର, ଭାରତରେ ଜାତୀୟ କଂଗ୍ରେସ ପ୍ରତିଷ୍ଠା କରିବା ପାଇଁ କିଏ ଭାରତୀୟମାନଙ୍କୁ ଉତ୍ସାହିତ କରିଥିଲେ? ଆଲାନ୍ ଆକ୍ଟଭିଆନ୍ ହ୍ୟୁମ୍, ନା ବର୍ଲାଟ୍ ଡଫରିନ୍, ନା ଦ୍ୱିତୀୟ ଏଲ୍ଗିନି, ନା ଲର୍ଡ ଲିଟନ୍? ତେବେ ଜାତୀୟ କଂଗ୍ରେସ ପ୍ରତିଷ୍ଠା ପାଇଁ କିଏ ଭାରତୀୟମାନଙ୍କୁ ଉତ୍ସାହିତ କରିଥିଲେ? ସେ ହେଉଛନ୍ତି କିଏ? ନା ଆଲାନ୍ ଆକ୍ଟଭିଆନ୍ ହ୍ୟୁମ୍। ଅପସନ୍ ଏ ହେଇଯିବ ରାଇଟ୍ ଆନ୍ସର। ଏପରେ 27 ନମ୍ବର, ନିମ୍ନୋକ୍ତ ନେତୃମଣ୍ଡଳୀମାନଙ୍କ ମଧ୍ୟରୁ କିଏ ନରମପନ୍ଥୀ ନେତା ଥିଲେ? ଦାଦାଭାଇ ନାରୋଜି, ନା ଗୋବିନ୍ଦ ବଲ୍ଲଭ ପନ୍ତ, ନା ଗୋପାଳ କୃଷ୍ଣ ଗୋଖଲେ, ନା ସର୍ଦ୍ଦାର ବଲ୍ଲଭ ଭାଇ ପଟେଲ? ନରମପନ୍ଥୀ ନେତା ଥିଲେ ବୋଲି କୁହାଯାଇଛି। ତ ଏହାର ଆନ୍ସର ହେଇଯିବ କିଏ? ନା ଗୋପାଳ କୃଷ୍ଣ ଗୋଖଲେ, ଯିଏକି ଗାନ୍ଧିଜୀଙ୍କର ରାଜନୈତିକ ଗୁରୁ। ସେ ନରମପନ୍ଥୀ ଥିଲେ, ଅନ୍ୟମାନେ ସବୁ ଏଗୁଡ଼ା ସବୁ ଚରମପନ୍ଥୀ ନେତା। ତେଣୁ ଅପସନ୍ ସି ହେଇଯିବ ରାଇଟ୍ ଆନ୍ସର। ଏପରେ 28 ନମ୍ବର, ନିମ୍ନୋକ୍ତ କେଉଁମାନଙ୍କୁ ଚରମପନ୍ଥୀ କୁହାଯାଏ? ଲାଲ ବାଲପାଲ, ନା ସୁରେନ୍ଦ୍ର ଗୋପାଳ ଗୋବିନ୍ଦ, ନା ଗାନ୍ଧୀ ନେହେରୁ ଶାସ୍ତ୍ରୀ, ନା ବୋଷ ଘୋଷ ଚାଟାର୍ଜୀ? ତେବେ ଚରମପନ୍ଥୀ କାହାକୁ କୁହାଯାଏ? ନା ଚରମପନ୍ଥୀ କୁହା ଲାଲ ବାଲପାଲ, ସେମାନେ ହେଉଛନ୍ତି ଚରମପନ୍ଥୀ। ତେଣୁ ଅପସନ୍ ଏ ହେଇଯିବ ରାଇଟ୍ ଆନ୍ସର। ଏପରେ 29 ନମ୍ବର, ଜାତୀୟ କଂଗ୍ରେସର ଦ୍ୱିତୀୟ ଅଧିବେଶନରେ କଲିକତା ମହାନଗରୀରେ କେବେ ହୋଇଥିଲା? ଜାତୀୟ କଂଗ୍ରେସର ଦ୍ୱିତୀୟ ଅଧିବେଶନ କଲିକତା ମହାନଗରୀରେ କେବେ ହୋଇଥିଲା? 1885 ଡିସେମ୍ବର ମାସ, ନା 1886 ଡିସେମ୍ବର ମାସ, ନା 1887 ଡିସେମ୍ବର ମାସ, ନା 1888 ଡିସେମ୍ବର ମାସରେ? ତେବେ ଏହାର ଆନ୍ସର ହେଇଯିବ କ'ଣ? ନା 1886 ଡିସେମ୍ବର ମାସରେ ଜାତୀୟ କଂଗ୍ରେସର ଦ୍ୱିତୀୟ ଅଧିବେଶନ କଲିକତାରେ ହୋଇଥିଲା। ଅପସନ୍ ବି ହେଇଯିବ ରାଇଟ୍ ଆନ୍ସର। ଏପରେ 30 ନମ୍ବର, ବଙ୍ଗ ବିଭାଜନ କେଉଁ ବର୍ଲାଟଙ୍କ ସମୟରେ ହୋଇଥିଲା? ଲର୍ଡ କର୍ଜନ, ନା ଲର୍ଡ ମିଣ୍ଟୋ, ନା ଲର୍ଡ ରିପନ୍, ନା ଲର୍ଡ ଲିଟନ୍? ବଙ୍ଗ ବିଭାଜନ କାହା ସମୟରେ ହେଇଥିଲା? ନା ଲର୍ଡ କର୍ଜନ। ଅପସନ୍ ଏ ହେଇଯିବ ରାଇଟ୍ ଆନ୍ସର। ଏହାପରେ 31 ନମ୍ବର, ସ୍ୱଦେଶୀ ଆନ୍ଦୋଳନ କେବେ ହୋଇଥିଲା? 1910 ମସିହା, ନା 1905 ମସିହା, ନା 1900 ମସିହା, ନା 1899 ମସିହା? ସ୍ୱଦେଶୀ ଆନ୍ଦୋଳନ ହୋଇଥିଲା କେବେ? ନା 1905 ମସିହାରେ। ଅପସନ୍ ବି ହେଇଯିବ ରାଇଟ୍ ଆନ୍ସର। 32 ନମ୍ବର, କେଉଁ ଆନ୍ଦୋଳନ ଭାରତୀୟ ଶିଳ୍ପ ବିକାଶ ପାଇଁ ଏକ ଅର୍ଥନୈତିକ ପଦକ୍ଷେପ ଥିଲା? ଅସହଯୋଗ ଆନ୍ଦୋଳନ, ନା ଭାରତ ଛାଡ଼ ଆନ୍ଦୋଳନ, ନା ସ୍ୱଦେଶୀ ଆନ୍ଦୋଳନ, ନା ସ୍ୱରାଜ ଆନ୍ଦୋଳନ? ତେବେ କେଉଁ ଆନ୍ଦୋଳନ ଭାରତୀୟ ଶିଳ୍ପ ବିକାଶ ପାଇଁ ଏକ ଅର୍ଥନୈତିକ ପଦକ୍ଷେପ ଥିଲା ବୋଲି କୁହାଯାଇଛି? ସେଇଟା ହେଉଛି କ'ଣ? ନା ସ୍ୱଦେଶୀ ଆନ୍ଦୋଳନ। ଅପସନ୍ ସି ରାଇଟ୍ ଆନ୍ସର। ଏହାପରେ 33, ମରହଟ୍ଟା କେଶରୀ କହିଲେ କ'ଣ ବୁଝାଯାଏ? ମରହଟ୍ଟା ମାନଙ୍କର ଶାସକ, ନା ମରହଟ୍ଟା ରାଜ୍ୟ ସେନାପତି, ନା ମରହଟ୍ଟା ଏକ ମୁଖ୍ୟ ସମ୍ବାଦପତ୍ର, ନା ମରହଟ୍ଟା ମାନଙ୍କର ଯୁଦ୍ଧ ବିଦ୍ୟାଗୁରୁ? ମରହଟ୍ଟା କେଶରୀ ଆମେ କାହାକୁ ବୁଝିବା? ନା ମରହଟ୍ଟାର ଏକ ମୁଖ୍ୟ ସମ୍ବାଦପତ୍ର। ଅପସନ୍ ସି ହେଇଯିବ ରାଇଟ୍ ଆନ୍ସର। 34 ନମ୍ବର, କଂଗ୍ରେସର କେଉଁ ଗୋଷ୍ଠୀ ଅନୁରୋଧ, ପ୍ରାର୍ଥନା ଓ ଅନୁନୟ ପଦ୍ଧତିକୁ ତୀବ୍ର ବିରୋଧ କରିଥିଲେ? କଂଗ୍ରେସର କେଉଁ ଗୋଷ୍ଠୀ ଅନୁରୋଧ, ପ୍ରାର୍ଥନା ଓ ଅନୁନୟ ପଦ୍ଧତିକୁ ତୀବ୍ର ବିରୋଧ କରିଥିଲେ? ଚରମପନ୍ଥୀ, ନା ନରମପନ୍ଥୀ, ନା ଯୁବ ଗୋଷ୍ଠୀ, ନା ସଂଖ୍ୟାଲଘୁ ଗୋଷ୍ଠୀ? କଂଗ୍ରେସର କୋଉମାନେ ବିରୋଧ କରିଥିଲେ ପୁରା ରିକ୍ୱେଷ୍ଟ କରିବାକୁ? ନା ଏହା ହେଇଯିବ କିଏ? ନା ଚରମପନ୍ଥୀ ଦଳ। ଅପସନ୍ ବି ରାଇଟ୍ ଆନ୍ସର।
एपर 35 निम्नोक्त केउ लेखक साहित्य माध्यम जातीय चेतना जागृत करथिले? अल्ताफ हुसैन ना उमेश चंद्र बनर्जी ना जवाहरलाल नेहरू ना फिरोज शाह मेहता? तेबे केउ लेखक साहित्य माध्यम जातीय चेतना जागृत करथिले? सी होचंदी किए ना अल्ताफ हुसैन। ऑप्शन ए हिजो राइट आंसर। एपर 36 नंबर निम्नोक्त व्यक्ति मानक मध्यरु केउ व्यक्ति विश्व जड़े जननायक भाव में परिचित अटंती? गोपाल कृष्ण गोखले ना सरदार वल्लभ भाई पटेल ना लाला लाजपत राय ना मोहनदास करमचंद गांधी? तेज जननायक मोहनदास करमचंद गांधीजी। ऑप्शन डी राइट आंसर। एपर 37 महात्मा गांधी निम्नोक्त मध्यरु केउ समय जन्मग्रहण करथिले? 1869 मसीहा अक्टोबर 2 ना 1869 मसीहा अक्टोबर 30 ना 1888 मसीहा अक्टोबर 18 ना 1948 मसीहा नवेम्बर 30? तेज महात्मा गांधी जन्म होते केबे ग्रहण करथिले? ना से 1869 मसीहा अक्टोबर 2। ऑप्शन ए राइट आंसर। एपर 38 भारतीय मुसलमान व्यवसायी वकिल रूपे मकरदवा लढ़िया महात्मा गांधी दक्षिण आफ्रिकार केउ स्थान को जाइथिले? कमरून ना ट्रांसभाल ना नाटाल ना जोहान्सबर्ग? तेबे से कोठी जाइथिले? ना से नाटाल नामक स्थान को जाइथिले दक्षिण आफ्रिकार। ऑप्शन सी हिजो राइट आंसर। से दादा अब्दुल्ला नामक जड़े मुसलमान व्यवसायी मकदमा लढ़िया से नाटाल जाइथिले। यापर 39 नंबर कुली शब्द केउ मानक उद्देश्य रे श्वेतांग माने व्यवहार करथिले? आफ्रिकीय ना भारतीय ना फरासी ना सिंहली मानक? तेबे कुली शब्द से भारतीय मानक उद्देश्य रे व्यवहार करथिले। ऑप्शन बी हिजो राइट आंसर। यापर 40 नंबर श्वेतांग मानक वर्ण वैषम्य नीति द्वारा केउ स्थानटी रे इंग्रेज मानक सहित भारतीय माने प्रवेश करि पारु नथिले? होटेल ना कचेरी ना धर्मशाला ना प्रार्थना गृह? तेबे कोठी से माने प्रवेश करि पारु नथिले? ना होटेल रे प्रवेश करि पारु नथिले? ऑप्शन ए हिजो राइट आंसर। यापर 41 नंबर महात्मा गांधी सत्य और अहिंसा अस्त्रटी कौन थिला? आंदोलन ना सत्याग्रह ना अस्त्राघात ना अत्याचार? सत्य और अहिंसा से होची कौन? सत्याग्रह। ऑप्शन बी हिजो राइट आंसर। यापर 42 दक्षिण आफ्रिका रे भारतीय मानक मध्य राजनैतिक सचेतना जागृत करिया पई गांधीजी निम्नोक्त केउ व्यवस्था करथिले? इंडियन ओपिनियन संवाद प्रकाश कले ना यंग इंडिया संस्था गठन कले ना इंडियन आर्मी नाटाल भारतीय कांग्रेस अनुष्ठान गठन करथिले? तेबे हर आंसर हिजो कोन? ना नाटाल भारतीय कांग्रेस अनुष्ठान गठन करथिले। ऑप्शन डी हिजो राइट आंसर। एपर 43 नंबर गांधीजी केबे दक्षिण आफ्रिका रु फेरी आसी भारत रे पहुंची थिले? 1914 डिसेंबर 14 तारिख, 1915 जनवरी 9 तारिख, 1916 डिसेंबर 21 तारिख ना 1917 एप्रिल 9 तारिख? तेबे हर आंसर हिजो कोन? ना 1915 जनवरी 9 तारिख, जोटा कि हमर प्रवासी भारतीय दिवस पालन करा होची 1915 जनवरी 9 तारिख हिजो राइट आंसर। एपर 44 नंबर तीनी काठिया व्यवस्था केउ मानक पय उद्दिष्ट थिला? श्रमिक ना कारखाना मालिक ना व्यवसायी ना चासी? तेबे तीनी काठिया व्यवस्था को मानक पय उद्दिष्ट थिला? ना ताहा होची कोन? ना चासी मानक पय। ऑप्शन डी हिजो राइट आंसर। से निजर चाष जमीर तीन भाग रे से नील चाष उत्पादन करिया पय बाध्य करा जाउथिला, ताकू तीनी काठिया व्यवस्था करा जाउथिला। ऑप्शन डी हिजो राइट आंसर। एपर 45 चंपारण आंदोलन केउ प्रदेश रे देखा देइथिला? बिहार ना ओडिशा ना पश्चिम बंग ना आसाम? तेबे चंपारण आंदोलन बिहार राज्य रे देखा देइथिला। ऑप्शन ए हिजो राइट आंसर। एपर 46 निम्नोक्त व्यक्ति मानक मध्यरु किए चंपारण आंदोलन सहित जड़ित थिले? राजगोपालचारी ना डॉक्टर सत्यपाल ना राजकुमार शुक्ल ना सरदार वल्लभ भाई पटेल? तेबे चंपारण आंदोलन सह जड़ित थिबा व्यक्ति होचंदी किए? ना राजकुमार शुक्ल। ऑप्शन सी हिजो राइट आंसर। एपर 47 निम्नोक्त व्यक्ति मानक मध्यरु किए खेड़ा आंदोलन रे गांधीजी सहयोगी भाव कार्य करथिले? सुरेंद्रनाथ बनर्जी ना इंदुलाल जाग्ञिक ना तेज बहादुर सापरू ना श्रीनिवास शास्त्री? किए खेड़ा आंदोलन रे गांधीजी सहयोगी भाव कार्य करथिबा व्यक्ति होचंदी किए? ना से होची इंदुलाल जाग्ञिक। ऑप्शन बी हिजो राइट आंसर। एपर 48 नंबर गुजरात रो खेड़ा जिल्ला रे केबे दुर्भिक्ष देखा देइथिला? 1916 मसीहा ना 1917 मसीहा ना 1918 मसीहा ना 1919 मसीहा?
ତେବେ ଗୁଜରାଟର ଖେଡ଼ା ଜିଲ୍ଲାରେ ଦୁର୍ଭିକ୍ଷ କେବେ ହେଇଥିଲା ନା 1918 ମସିହା। ଅପସନ୍ ସି ହେଇଯିବ ରାଇଟ୍ ଆନ୍ସର। ଏପରେ 49 ନମ୍ବର, ନିମ୍ନୋକ୍ତ ମଧ୍ୟରୁ କେଉଁ ସ୍ଥାନରେ ସର୍ଦ୍ଦାର ବଲ୍ଲଭ ଭାଇ ପଟେଲ ତାଙ୍କ ଆଇନ ବ୍ୟବସାୟ କରୁଥିଲେ? ଅହମ୍ମଦାବାଦ ନା ବମ୍ବେ ନା ଗୁଜରାଟ ନା ଅମୃତସର? ତେବେ ସେ କୋଉଠି କରୁଥିଲେ? ଅହମ୍ମଦାବାଦରେ। ଅପସନ୍ ଏ ହେଇଯିବ ରାଇଟ୍ ଆନ୍ସର। ଏପରେ 50 ନମ୍ବର, ନିମ୍ନୋକ୍ତ କେଉଁ ଆନ୍ଦୋଳନଟି ଗାନ୍ଧିଜୀଙ୍କର ପ୍ରଥମ ଜାତୀୟ ସ୍ତରୀୟ ଆନ୍ଦୋଳନ ଥିଲା? ଚମ୍ପାରଣ ଆନ୍ଦୋଳନ ନା ଖେଡ଼ା ଆନ୍ଦୋଳନ ନା ଅହମ୍ମଦାବାଦ ଲୁଗାକଳ ଆନ୍ଦୋଳନ ନା ରାଓଲାତ ଆଇନ ବିରୋଧୀ ଆନ୍ଦୋଳନ? ତେବେ ଏହାର ଆନ୍ସର ହେଇଯିବ କ'ଣ ନା ରାଓଲାତ ଆଇନ ବିରୋଧୀ ଆନ୍ଦୋଳନ, ଯାହାକି ମହାତ୍ମା ଗାନ୍ଧୀଙ୍କର ପ୍ରଥମ ଜାତୀୟ ସ୍ତରୀୟ ଆନ୍ଦୋଳନ ଥିଲା ରାଓଲାତ ଆଇନ ବିରୋଧୀ ଆନ୍ଦୋଳନ। ଅପସନ୍ ଡି ହେଇଯିବ ରାଇଟ୍।